ܟܠ ܝܘܡܐ ܕܐܪܒܥܒܫܒܐ، 21 ܒܓܘ ܕܚܙܝܪܢ، ܫܢܬܐ ܕ2000. ܐܬܐ ܠܢ ܡܢ ܣܢ ܕܝܓܘ ܘܡܢ ܕܝܬܪܘܝܬ 35 ܚܬܘ̈ܬܐ ܘܐܚܘ̈ܬܐ، ܬܕ ܩܕܚ 19 ܝܘܡܬ̈ܐ ܓܘ ܕعطلة ܟܠܢ ܒܚܕܕܐ. أول ܡܬܐ ܐܬܐ ܠܢ ܐܠܗ ܝܠܗ ܒܪܣܠܘܢܐ. ܒܪܣܠܘܢܐ ܝܠܗ ܟܠܫ ܥܬܝܩܬܐ ܘܝܠܗ البحر، ܠܝܡܐ، البحر الأبيض المتوسط. ܘܐܝ ܒܪܣܠܘܢܐ ܝܠܗ تقريبا 2 ܡܠܝܘܢ ܐܢܫ̈ܐ. ܣܦܪܐ ܚܡܫܒܫܒܐ ܙܝܠܘܟ، ܒܫܪܚ ܡܢ ܟܘܫܟܐ الصباح ܣܦܪܐ ܓܘ ܕܟܠܗ ܡܬܐ. ܕܥܒܕܚ ܚܕܐ دورة، جولة ܓܘ ܕܟܠܗ ܡܬܐ، ܟܠܢ ܒܚܕܕܐ، ܐܚܘ̈ܬܐ ܘܚܬܘ̈ܬܐ، ܣܢ ܕܝܓܘ، ܕܝܬܪܘܝܬ، ܟܠܕܝ̈ܐ ܥܙܝܙ̈ܐ. ܐܕܝܘܡ ܝܠܗ ܝܘܡܐ ܕܚܡܫܒܫܒܐ، ܥܐܕܐ ܕܦܓܪܐ ܕܡܪܢ ܝܫܘܥ ܡܫܝܚܐ. ܘܐܝܬܝ ܐܟܐ ܥܡܝ فرقة ܟܠܗ ܚܠܘܝܐ ܘܒܣܝܡܐ ܘܛܒܐ. ܐܝܬܢ ܡܢ ܣܢ ܕܝܓܘ ܘܡܢ ܕܝܬܪܘܝܬ. ܟܠܝܗܝ ܟܠܕܝ̈ܐ ܓܢܒܪ̈ܐ، ܝܠܕ̈ܐ ܓܢܒܪ̈ܐ. أول ܚܕܐ ܝܠܗ ܚܬܐ ܒܪܢܕܝܬ ܕܐܝ ܟܫܟܪܚ ܠܗ ܟܒܝܪܐ ܕܥܒܕ ܠܗ ܐܕ فرقة ܘܟܡܪܕ ܒܠܐ ܘܟܡܢܙܡܐ ܠܗ ܦܝܫܚ 19 ܝܘܡܬ̈ܐ ܒܚܕܕܐ، ܐܚܘ̈ܬܐ ܕܐܚܘ̈ܬܐ ܘܚܬܘ̈ܬܐ. ܐܕܝܘܡ ܫܘܪܐ ܠܢ ܘܙܝܠܘܟ ܕܐܗܐ، ܚܙܘܟ ܡܢܝ ܝܠܗ ܐܢܝ ܕܝܠܗ فرقة ܥܡܢ. أول ܚܕܐ ܝܠܗ ܚܬܐ ܒܪܢܕܝܬ ܫܥܝܘܬܐ. تفضلي ܚܬܐ ܒܪܢܕܝܬ. ܠܐ، ܒܪܢܕܝܬ ܡܢ ܣܢ ܕܝܓܘ. All right. ܥܘܕܝ ܝܠܗ ܟܘܝܫ ܕܟܠܢ. ܥܘܕܝ ܥܪܒ ܣܢ ܕܝܓܘ. Okay. ܐܝܬܢ ܐܟܐ ܥܒܝܪ ܝܠܗ رئيسة الفرقة الأولى. عبير كاتب from Detroit. ܪܓܘ ܫܒܘ، ܕܝܬܪܘܝܬ. أميلدا دعبول من سان دياغو. اسمي إبراهيم من سان دياغو. جورجيا سالم من سان دياغو. حبيبة كارمو من ديترويت. زلخ خلابات من لندن. برجية باكري. شماش يوسف ببزة، سان دياغو. شكرا أبونا. أسعد ربان. هيفاء ربان، سان دياغو. ماجد عربو من سان دياغو. فيرجين عربو، ديترويت. لذت عكشو، ديترويت. جرجيس عربو. سلامة جربوع، ديترويت. دلال حنيش من سان دياغو. أنا أحمد كلم من أورنج كاونتي. شوشان زيتو من سان دياغو. منى بزي from San Diego. ميسون حلاق من سان دياغو. كريمة شمعون من سان دياغو. إيفلين باركر من سان دياغو. نادية رامو من سان دياغو. بشرى حلبو من سان دياغو. واحد حلبو من سان دياغو. جولي بكو، لوس أنجلوس. نارين بكو، لوس أنجلوس. برناديت قنجة. نجيب قنجة من سان دياغو. Come here. Just put, yeah. ܝܘܚ ܕܐܗܐ ܠܚܛܘܪܐ ܫܡܗ Dewick Mountain. ܘܝܘܚ ܕܐܗܐ ܒܓܘ ܕܐܣܦܢܝܐ. ܘܐܕܝ ܛܘܪܐ ܟܡܒܝܢ ܡܢܗ بحر الأبيض المتوسط ܠܐܝܕܐ ܕܝܡܢܐ، ܘܚܛܘܪܐ ܟܠܫ ܚܠܝܐ ܝܠܗ، أول ܡܢܕܝ ܡܫܘܪܐ ܠܢ ܒܓܘ ܕܣܦܪܐ. ܙܝܠܘܟ ܕܐܗܐ ܓܝܠܘܟ ܝܘܡܐ ܟܠܗ ܒܓܘ ܕܣܠܡܢܟܐ، العفو، ܒܓܘ ܕܒܪܣܠܘܢܐ، ܙܝܠܘܟ ܩܕܚ ܟܠ ܝܘܡܢ ܐܕܝܘܡ. Thank you. Rebuilt for the Olympics 1992. So that's الألعاب الأولمبية مشورية. That's the Olympic Stadium of Barcelona. Remember, opening and closure ceremonies were celebrated here 1992. Interesting palace. ܝܘܚ ܒܫܩܠܐ فيديو ܟܠܢ ܒܚܕܕܐ، ܙܝܠܘܟ ܙܠܢ ܕܐܗܐ ܪܘܡܝܐ، ܦܝܫܘ 40 ܝܘܡܬ̈ܐ ܬܡܐ. ܒܬܪ ܪܘܡܝܐ ܙܠܢ ܩܘܕܣ. ܘ5 ܝܘܡܬ̈ܐ، 6 ܝܘܡܬ̈ܐ ܓܘ ܕܩܘܕܣ، ܙܝܠܘܟ ܟܠܢ ܒܚܕܕܐ، ܐܚܘ̈ܬܐ ܘܚܬܘ̈ܬܐ. ܫܟܪܘܟ ܠܝܫܘܥ ܟܠ ܡܢܕܝ ܒܚܫܚ ܚܠܝܐ ܛܒܐ. ܐܕܝ ܥܘܕܝ ܝܠܗ ܚܪܝܐ ܕܟܠܝܗܝ، دائما ܟܗܘܐ ܠܐ ܡܢ ܟܣܠܢܘܬܐ ܒܣ المراقب. ܡܐ طبيعة ܠܚܠܝܬܐ ܐܟܐ. ܘܡܛܐ ܠܢ الفاتيكان. ܝܠܗ ܐܘܪܚ ܕܐܗܐ المتحف الفاتيكاني. ܫܒܬܐ، 30 ܒܝܪܚܐ ܕܚܙܝܪܢ. ܝܘ. ܐܕܝܘܡ ܥܪܘܒܬܐ ܝܠܗ. ܥܪܘܒܬܐ ܕܒܢ ܝܫܘܥ ܩܕܝܫܐ. ܝܘܚ ܕܐܗܐ ܒܓܘ ܕمتحف الفاتيكاني، ܙܝܠܘܟ ܡܫܪܘܟ ܒܚܙܝܐ ܟܠ ܡܢܕܝ ܒܚܕܕܐ ܐܚܘ̈ܬܐ ܘܚܬܘ̈ܬܐ. ܦܝܫܠܢ ܬܪܝ ܝܘܡܬ̈ܐ ܐܚܪ̈ܢܐ ܕܗܘܚ ܐܟܐ ܨܦܪܐ ܘܚܕܒܫܒܐ ܒܐܙܠܢ ܠقدس ܢܗܘܐ ܒܚܝܐ. ܝܠܐ ܠܚܘܫܘܢ ܡܢ ܣܝܠܒܝܐ ܕܚܙܚ ܡܐ ܒܕ ܐܡܪܐ ܠܘܟ. Pine Court. ܐܝܬ تمثال ܬܡܐ، تقريبا 2000 ܫܢ̈ܐ. There are many inscriptions here, funeral inscriptions. But the huge head. I know. I know. ܝܘ ܕܐܗܐ ܒܝܬܐ ܕܡܪܝ ܦܛܪܘܣ ܒܣܝܠܝܩܐ. ܐܘܐ ܠمذبحة. ܗܝ ܟܘܣܝܕܐ. ܟܘܬ 5. تمثال ܕܡܪܝ ܦܛܪܘܣ ܕܝܠܗ ܒܢܫܩܐ. ܐܟܐ ܝܘܚ ܗܘܐ ܬܡܐ ܠܩܪܝܐ ܕܩܘܒܐ. ܣܝܩܐ، ܕܐܝܘܚ ܠܓܪܐ، ܙܝܠܘܚ ܙܠܢ ܢܚܬܘܚ. ܐܢܝ ܝܠܗ ܐܢܫ̈ܐ، ܘܐܢܝ ܝܠܗ ܒܝܕܪ̈ܘܬܐ، 320 ܒܝܕܪ̈ܘܬܐ ܣܩܠܢ، ܘܠܠܥܠ. Executed. ܒܙܒܢܐ ܕܡܫܝܚܐ. Was the execution with the beast. ܒܬܪ ܡܫܝܚܐ. Eaten by the beast. ܢܝܪܘܢ ܡܠܟܐ. And in the 18th century, the Pope Benedict XIV proclaimed the Each of those rooms. So between the two columns that are inside the wall, there are little statues that represent the 12 apostles. And they were made by pupils of Gianlorenzo. The ceiling was made in the 16th century. And there are the coats of arms of the popes who made the ceiling. Now, if you look over there, where there is the coat ܝܘܚ ܕܐܗܐ ܒܓܘ ܕSan Giovanni Laterano، ܥܕܬܐ ܕܡܪܢ ܦܦܐ. So you see there, that's the Pope's altar. And over the altar, there is a canopy made in the 14th century by Giuseppe Di Cecco. In the upper part, there is part of a cage. See, and there are two statues inside the cage. Inside those two silver statues, there are the relics of the skulls of Saint Okay عزيزي، ܐܢܝ ܝܠܗ جماعة، ܦܠܛܠܢ ܡܢ San Giovanni Laterano، ܕܐܙܠ ܠܗ ܡܚܝ ܠܗ ܟܠܗ ܨܕܪܝ، ܛܠܒ ܠܗ عفو ܡܢ ܝܫܘܥ، ܘܣܩܠܗ ܒܓܘ ܕScala Santa، ܐܬܐ ܠܢ ܓܒܐ ܕܐܟܐ، ܐܝ ܝܠܗ ܥܕܬܐ ܕܡܪܢ ܦܦܐ ܩܪܐ ܠܗ San Giovanni Laterano. ܐܕܝܘܡ ܝܠܗ ܝܘܡܐ ܕܥܠܘܬܐ، ܘܙܝܠܘܚ ܥܒܕܚ ܕܐܗܐ ܐܕܝܘܡ ܥܐܕܐ ܕܠܒܐ ܕܝܫܘܥ. ܕܥܒܕܚ ܪܙܐ ܛܠܗ ܒܓܘ ܕܥܕܬܐ، ܟܠܕܝ̈ܐ ܕܝܢ ܝܠܗ ܐܢܝ ܕܡܦܠܚܝ ܠܗ. ܕܐܗܐ ܝܘܚ ܒܓܘ ܕܡܪܬܝ ܡܪܝܡ، سيدة الملائكة. ܐܕܝ ܥܕܬܐ ܝܠܗ ܕإيطاليين، ܒܣ ܐܒܘܢܐ فيليب نجم ܝܠܗ ܒܓܘܗ، ܝܠܗ مسؤول عن الكلدان ܒܓܘ ܕܐܟܐ ܒܪܘܡܐ، ܘܝܠܗ نائب البطريركي، ܘܡܚܪܢܐ ܦܝܫܠܗ مونسنيور مبروك، ܠܐ ܠܒܝܫܐ ܫܘܒܚܐ ܕܝܗ ܕܐܗܐ. Okay. Okay يا أبونا. Okay عزيزي، يلا. ܝܘܚ ܐܚܢܝ ܡܢ سان دييغو، ܡܢ ديترويت. Okay. ܝܘܡܐ ܕܫܒܬܐ، ܝܘܡܐ ܐܚܪܝܐ ܒܓܘ ܕܥܕܬܐ ܕܡܪܝܡ ܥܕܪܐ. ܘܝܠܗ ܒܢܝܬܐ ܫܢܬܐ ܕ400 ܫܢ̈ܐ، ܩܡ 1600 ܫܢ̈ܐ. ܝܠܗ رابع ܥܕܬܐ، ܒܘܫ مهمة، ثالث ܥܕܬܐ ܒܓܘ ܕܪ̈ܗܘܡܝܐ. ܐܢܝ ܝܢܐ ܐܚܘ̈ܬܐ ܘܚܬܘ̈ܬܐ ܝܘܡܐ ܕܫܒܬܐ، ܙܝܠܘܚ ܥܒܪܘܚ ܓܘܝܗܝ، بعدين ܒܐܙܠܢ ܠܕܘܟܢ̈ܐ ܐܚܪ̈ܢܐ ܒܣܝܡ̈ܐ ܒܓܘ ܕܪ̈ܗܘܡܝܐ. ܗܝ ܝܠܗ ܥܕܬܐ ܕܡܪܝܡ ܥܕܪܐ، Maria Majoration. Where the long and were wrapped around. And the bigger columns were cut smaller, so they look all the same now. In the central nave over there, you can see the ancient mosaics representing scenes from the Old Testament, from the Bible. 5th century, Roman masters, Roman mosaic workers. And in the arch over there, that is also a mosaic from the 5th century. Over there are represented scenes from Christ's childhood. ܕܗܘܐ ܠܗ ܒܩܡܐ ܡܪܢ ܝܫܘܥ. Maps here, piano piano, show you the development of Rome from the very beginning. The white spot is Rome when it was founded, to the last map that shows you Rome at the time of Emperor Trajan, when the inhabitants, the population of Rome was more than 1 million. 2nd century, Trajan was emperor from the year 98, the amphitheater, the Flavian amphitheater, that was called Colosseum because near the amphitheater there was a giant statue of Emperor Nero that was called the Colosseum. So the amphitheater was called Colosseum. The statue is where fell down here because he was walking fast, quickly. And so these are called fasce. And Titulus Fasciole was the small chapel built on the place where he had left his wraps on the feet. Then he started walking on the Appian Way. And suddenly, on the Appian Way, just a little, and mausoleums also. طريق أبيان. The Appian Way is also the most ancient of the Roman roads. You know the saying, "All the roads lead to Rome." Well, this is the first one, the very first one, that was built in the year 312 by the consul Appio Claudio Cecco. So it takes the name of this person. Okay. ܗܝ ܝܠܗ ܐܟܐ ܟܘܒܐ. A martyr. Her body was found here, uncorrupted, in this chapel, in this crypt, at the end of the 16th century, 1599, I think. Buried here. Catacomb San Callisto. ܕܝܡܝܣ. ܕܝܡܣ ܐܘ catacomb ܡܥܢܝܬܐ ܕܘܟܬܐ ܕܩܒܪܝ ܗܘܘ ܣܗܕ̈ܐ ܘܩܕܝܫ̈ܐ ܒܓܘܗ. ܐܕܝ ܚܕ ܡܢܝܗܝ ܝܠܗ San Callistus. ܗܝ ܒܚܘܬܐ ܕ56 ܕܪܡܪܐ ܕܪܘܡܐ. عرض ܕܝܗ ܐܝ ܐܬܩܒܪܐ ܚܘܬ ܕܐܪܥܐ ܝܠܗ 12 ܡܝܠ ܩܒܪ̈ܬܐ ܚܘܬ ܕܐܪܥܐ. 18 كيلومترات. ܐܕܝܘܡ ܝܘܡܐ ܕܫܒܬܐ ܠܐ ܝܘܡܐ ܐܚܪܝܐ ܕܝܢ ܒܓܘ ܕܪܘܡܝܐ، ܐܙܝ ܠܘܟ ܢܟܬܘܟ ܕܐܗܐ ܠܕܐܢܝ ܩܒܪ̈ܬܐ ܕܩܕܝܫ̈ܐ ܣܗܕ̈ܐ. In the catacombs is called Okay، ܗܕܝ ܝܠܗ ܥܕܬܐ ܕܟܘܒܕܝܣ. Be ready with your cameras. ܗܝ ܝܠܗ ܥܕܬܐ ܕܟܘܒܕܝܣ، ܐܝܟܐ ܕܡܪܝ ܦܛܪܘܣ ܚܙܐ ܠܗ ܡܪܢ ܝܫܘܥ ܡܫܝܚܐ ܒܥܒܪܐ ܠܪܘܡܐ، ܬܐ ܨܠܘܝ ܠܗ، ܟܡ ܐܡܪ ܐܝܟܐ ܙܝܠ ܙܠܘܟ، ܐܝ ܝܠܗ ܡܥܢܝܬܐ Quo vadis، ܐܝܟܐ ܙܝܠ ܙܠܘܟ ܒܚܕܝܐ. ܐܡܪ ܙܝܠܢ ܙܠ، Quo vadis ܡܥܢܝܬܐ أين تذهب؟ ܝܠܢ ܓܒܐ ܕܥܕܬܐ ܕܡܪܝ ܦܘܠܘܣ ܩܪܐ ܠܗ San Paolo fuori di Mura. ܡܪܝ ܦܘܠܘܣ ܩܛܥ ܠܗ ܪܫܗ ܒܕܘܟܬܐ ܐܚܪܬܐ ܡܝܠܐ ܡܢ ܕܐܟܐ. ܩܪܐ Tre Fontane. ܘܕܐܗܐ ܟܡܬܐ ܠܦܓܪܐ ܟܡܕܠܐ ܠܗ ܐܟܐ ܒܥܕܬܐ. ܘܐܕ ܥܕܬܐ ܦܝܫܠܗ ܒܢܝܬܐ ܒقرن الرابع للميلاد، ܡܐ قسطنطينوس ܟܡܒܢܐ ܠܗ. 1823 ܩܕܠܗ ܐܕ ܥܕܬܐ. وبعدين ܟܡܒܢܐ ܠܗ ܚܕܬܐ ܓܗܐ. ܐܝܒܗ ܟܠܝܗܝ ܦܦܘ̈ܬܐ ܘܐܢܝ ܐܚܘ̈ܬܢ عزيزة. ܟܠܝܗܝ ܘܠܐ ܐܕܝܘܡ آخر مرحلة ܒܓܘ ܕܪܘܡܐ ܬܬܚܙܐ ܡܪܝ ܦܘܠܘܣ. ܥܕܬܐ ܕܡܪܝ ܦܘܠܘܣ ܐܢܝ ܝܠܗ 35 ܓܘܪ̈ܐ ܘܐܢܫ̈ܐ ܡܢ سان دييغو، ܡܢ ديترويت ܘܡܢ لوس أنجلوس. ܥܕܬܐ ܕܡܪܝ ܦܘܠܘܣ. ܝܫܘܥ ܫܝܒܢܐ ܛܒܐ. ܬܪܘܨܐ ܬܪܝ ܚܕܝܠܘ̈ܬܐ ܒܐܝܕܗ ܕܫܪܝܐ ܘܕܫܪܐ، ܕܫܪܝܐ. ܐܕܝ ܝܠܗ ܡܪܝ ܦܘܠܘܣ، ܫܠܝܚܐ ܕܥܡܐ، ܣܝܦܐ ܒܐܝܕܗ ܕܦܬܚ ܠܗ ܥܠܡܐ ܬܐ ܝܫܘܥ. ܘܐܕܝ ܝܠܗ ܨܠܝܒܐ ܟܡܕܠܐ ܠܗ ܕܐܗܐ ܒܓܘ ܕܫܢܬܐ ܡܩܘܕܫܬܐ، 12 ܫܠܝܚ̈ܐ ܒܦܠܓܐ، 40 ܐܘܢܓܠܝ̈ܐ ܠܥܠ ܡܝܡܢ ܘܡܥܣܪ. ترع مقدس، قال الباب المقدس. ܘܗܡ ܐܟܐ ܐܝܬ ترع، ܫܩܠܝ غفران ܒܓܘܗ، ܟܠ ܡܢ ܕܥܒܪ ܒܓܘܗ، ܙܝܠ ܚܘܠܘ ܚܘܠܘ. On the facade, there is a mosaic that you will see when we go out on the top. ܝܘܚ ܕܐܗܐ Trevi، ܬܪܝ ܦܘܢܬܢ̈ܐ، ܘܡܐ ܚܕܝܐ ܝܠܗ ܟܠܫ. ܘܗܝ جماعة ܕܝܢ ܐܕܝܘܡ ܐܚܪܝܐ ܝܠܗ ܓܘ ܕܪܘܡܝܐ. ܚܘܪ ܒܓܘܗ، ܚܘܪ ܒܓܘܗ. Okay، بعد ܠܒܫ ܚܕ ܚܕ ܓܘܠܘ. ܠܐ. ܐܝ المعبد الآلهة. Pantheon ܫܡܗ. ܗܝܐ ܚܘܪ ܒܓܘܝ. ܘܒܚܪܝܬܐ ܐܬܐ ܠܢ القدس هذه المقدسة. وأول ما ܕܡܫܪܘܚ ܐܟܐ ܒܓܘ ܕقانا الجليل، ܓܘ ܕقانا الجليل ܟܝܕܥܘܚ ܕܓܠܝܠܐ ܡܐ ܐܝܬ، ܐܝܬ ܐܟܐ ܒܓܘ ܕܐܕ ܥܕܬܐ ܕܘܟܬܐ ܕܡܪܢ ܝܫܘܥ ܡܫܝܚܐ ܡܘܩܠܒ ܠܗ ܡܝܐ ܠܚܡܪܐ. ܬܢܝ ܝܠܗ ܦܠܓܐ ܐܟܐ ܓܘܪܐ ܕܠܐ ܒܟܬܐ ܘܒܟܬܐ ܕܠܐ ܓܘܪܐ، ܐܢܐ ܡܬܘܚ ܠܗ الخبر. Okay، ܐܝ ܝܠܗ ܥܕܬܐ، ܐܝ ܝܠܗ ܥܕܬܐ. ܐܝ ܕܚܠܐ ܣܡܪܐ ܘܚܝ جماعة ܕܝܢ. وفي المجلد الإيمان الكاثوليكي من الآن أخذوا بالنسبة لي الأرثوذكس مألوف. ليش؟ لأنهم قالوا من الآن بروح القدس. إنه بيصلبوا، الأرثوذكس بيصلبوا العكس. هم يصلبوا يمين، العكس. بس ليش يسووا بالعكس؟ يقول إنه الآب. الكاثوليك الآب والابن والروح القدس. هم يقولوا الآب والروح القدس الابن. هاي سببت جدل كبير. ܝܘܚ ܕܐ ܒܓܘ ܕجبل طابور ܘܣܩܠܢ لأعلى نقطة ܒܓܘܗ، ܟܡ ܒܝܢ ܐܟܐ برج بني عامر، مرج بني عامر. ܐܟܐ ܐܝܬ ܡܬܘ̈ܬܐ ܕܝܫܘܥ ܙܒܢܐ ܠܒܪܚܫܐ ܠܝܗܝ، ܚܕ ܝܘܡܐ ܒܐܬܝܬܐ ܐܝܬ ܗܘܐ ܚܕܐ ܡܬܐ ܫܡܗ ناعين. ܘܗܘ ܡܘܕ ܠܗ ܡܪܢ ܝܫܘܥ ܡܫܝܚܐ ܚܙܐ ܠܗ ܒܪܬܐ ܕܐܪܡܠܬܐ، ܟܡ ܡܩܡ ܠܗ ܒܝܢܬ ܡܝ̈ܬܐ. ܐܢܝ ܝܠܗ ܐܚܘ̈ܬܐ ܘܚܬܘ̈ܬܐ، ܝܘܚ ܟܠܢ ܒܚܝܐ ܠܐܟܐ، ܠܐ ܝܘܢ ܡܝܬܐ. ܐܕܝܘܡ ܝܘܚ ܢܝܚ كبيرة. Okay، yeah. ܐܢܝ ܟܣܠܢܝ ܒܣܩܐ بعد ميسون. Okay. الحقوا خلولة back. يلا، let's go back. ܝܘܚ ܕܐܗܐ ܒܓܘ ܕكهف إيليا النبي، عربي قال إلياس. ܐܟܐ ܕ91 ܡܛܫܝܐ ܠܗ ܓܢܗ ܐܠܝܐ، ܡܙܕܘܥܬܐ ܡܢ ܡܠܟܐ ܐܚܒ ܘܐܝܙܒܠ، قرن التاسع قبل الميلاد، سنة 850 قبل الميلاد تقريبا. ܐܕܝ ܝܠܗ ܐܠܝܐ ܢܒܝܐ ܓܢܒܪܐ، ܠܐ ܙܕܥ ܠܗ أبدا. ܘܐܠܗܐ ܡܫܕܪ ܗܘܐ ܠܗ ܒܥܓܘܒܐ ܚܕ ܛܝܪܐ، غراب، ܡܐܬܐ ܗܘܐ ܠܐܟܠܐ ܕ91 ܐܝܬ ܗܘܐ مجاعة ܒܐܝܣܪܐܝܠ. ܘܐܢܝ ܝܠܗ ܐܚܘ̈ܬܐ ܘܚܬܘ̈ܬܐ ܕܝܠܗ ܬܝܒ̈ܐ، ܟܠܝܗܝ ܚܣܚܢܐ ܙܐ ܠܚܘܕ ܚܪܙܐ ܐܟܐ. ܝܘܚ ܕܐܗܐ ܒܓܘ ܕܚܝܦܐ. ܗܝ مدينة ܚܝܦܐ ܝܠܗ ميناء مشهور كبيرة. ܘܐܢܝ ܝܠܗ ܐܚܘ̈ܬܐ ܘܚܬܘ̈ܬܐ، ܝܘܚ ܚܡܝܠܐ ܕܐܗܐ ܒܓܘ ܕجناين المعلقة ܕܐܢܝ إيرانيين. Thank you. وإيرانيين ܝܠܗ ܐܬܝ من إيران، ܘܝܠܗ ܥܒܝܕܐ ܚܕ ܒܝܬ، ܚܕ ܕܘܟܬܐ ܐܟܐ ܬܐ بهائيين، المذهب البهائي. ܝܠܗ لاجئين من إيران ܟܠܝܗܝ، ܟܫܩܠܝ ܦܪܐ ܡܢ إيرانيين ܕܝܠܗ ܒܓܘ ܕلوس أنجلوس، ܙܒܢܐ ܐܕܝ ܡܢ بلدية ܕܐܟܐ، بلدية ܕإسرائيل. ܐܘܐ مذهب، ܗܝܟܠܐ ܕܝܗܝ. ܘܐܢܝ جماعة ܠܐ ܝܠܗ بهائيين، ܟܠܝܗܝ ܟܠܕܝ̈ܐ، حبابين وحبابة وشمامة. ܐܝ ܝܠܗ المعبد البهائي. ܗܕܝ. ܗܝ ܒܣܬܢ̈ܐ، ܒܣܬܢ̈ܐ ܕܝܗܝ، جناين معلقة ܕܝܗܝ. ܝܘܚ ܕܐܗܐ ܒܓܘ ܕܡܕܝܢܬܐ ܕܢܨܪܬ، الناصرة. ܘܐܢܝ ܝܠܗ ܐܚܘ̈ܬܐ ܘܚܬܘ̈ܬܐ، ܝܘܡܐ ܩܕܡܝܐ ܒܓܘ ܕقدس. ܐܝ ܝܠܗ ܥܕܬܐ ܕܡܒܫܪܐ ܡܪܝܡ ܥܕܪܐ، ܐܬܐ ܠܗ ܓܒܗ ܡܠܐܟܐ ܕܡܪܝܐ، ܟܡ ܒܫܪܐ. ܝܠܗ بحيرة طبرية. ܘܙܐ ܠܚܙܐ ܠܢ ܕܐܗܐ ܥܒܪܘܟ بحيرة طبرية. ܐܢܝ ܝܠܗ ܐܚܘ̈ܬܐ ܘܚܬܘ̈ܬܐ ܟܠܝܗܝ. ܐܕܝܘܡ ܝܠܗ ܝܘܡܐ ܕܐܪܒܥܒܫܒܐ. ܚܙܝ ܠܘܟ ܚܙܝܢܐ ܡܦܠܓܐ ܕܫܢܬܐ ܒܓܘ ܕسفينة ܕܡܪܝ ܦܛܪܘܣ ܩܪܚ ܠܗ. سفينة ܕܡܪܝ ܦܛܪܘܣ. ܬܠܬܒܫܒܐ ܠܐܕܝܘܡ. سفينة ܕܡܪܝ ܦܛܪܘܣ. ال4th of July ܘܡܫܩܠܐ ܕܐܗܐ ܟܠܢ تحية. ܢܝܚܝ ܨܒܝܢܝ ܟܡܠܘ ܫܘܝܐ ܒܪܘܢܐ ܠܚܡܐ ܣܘܡܩܢܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܠܥܠܡ ܥܠܡܝܢ ܐܡܝܢ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܩܕܝܫ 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 ܐܒܘܢ ܕܒܫܡܝܐ. ܕܡܠܐ ܫܡܝܐ ܘܐܪܥܐ ܒܫܘܒܚܐ ܕܪܓܫܐ. ܩܕܝܫ ܩܕܝܫ ܐܢܬ ܝܐ ܡܪܢ ܝܫܘܥ ܡܫܝܚܐ، ܗܘ ܕܟܡ ܚܬܡܚ ܠܘܟ ܡܙܝܚܚ ܠܘܟ ܢܝܚܘ ܒܪܐ ܕܝܢ ܫܦܝܥ ܘܩܕܝܫ ܘܡܚܝܢ ܘܐܠܗܢ. ܗܘ ܕܡܣܬܐܗܠ ܫܘܒܚܐ ܕܒܓܘ ܡܠܟܘܬܐ ܠܒܘܣܡܐ ܕܡܠܐܟ̈ܐ ܕܝܗ ܩܕܝܫ̈ܐ، ܘܒܦܬܘ̈ܬܐ ܟܫܝܦ̈ܐ ܩܡܝܗ، ܕܩܝܡܚ ܡܢ ܝܡܝܢܐ ܕܝܗ ܒܪܘܫ ܒܕܝܢ ܢܥܡܬ ܝܘܡ ܪ̈ܚܡܐ ܕܝܗ. ܬܠܐ ܫܘܒܚܐ ܘܗܠܠܐ ܕܟܠ ܒܪܝܬܐ ܐܬܝܐ ܡܕܝܚܬ ܕܓܢܒܝܗ، ܗܫܐ ܘܟܠ ܙܒܢ ܘܠܥܠܡ ܥܠܡܝܢ. ܕܐܗܐ ܦܠܝܛ ܠܢ ܡܢ ܥܕܬܐ التطويبات ܘܐܢܝ ܝܠܗ ܐܚܘ̈ܬܐ، ܝܠܗ ܚܡܐ ܟܠܫ كبيرة. تفضلوا، تفضلوا. تفضلوا ܪܚܘܫܘ. يلا. ܒܓܘܗ ܡܪܢ ܝܫܘܥ ܡܫܝܚܐ ܡܘܟܬܪܐ ܠܚܡܐ، ܫܒܥܐ ܠܚܡ̈ܐ ܡܐܟܘܠܬܐ 5000 ܐܢܫ̈ܐ. ܘܐܢܝ ܝܠܗ جماعة ܕܝܢ ܐܟܐ، ܝܠܗ ܒܚܝܠܐ ܒܓܘ ܕܩܨܒܐ، ܐܢܐ ܝܠܗ ܬܡܐ ܚܘܪ، ܠܐ ܝܠܗ ܡܢܝܗܝ. Okay. ܐܝ ܥܕܬܐ ܦܝܫܠܗ ܒܢܝܬܐ ܒقرن الرابع للميلاد. ܕܚܘܫܘ عزيزي، ܙܐ ܟܦܪܢܚܘܡ ܕܐܗܐ. ܟܦܪܢܚܘܡ ܐܝܟܐ ܕܡܪܢ ܝܫܘܥ ܡܫܝܚܐ ܐܡܝܪܗ ܬܐ ܡܪܝ ܦܛܪܘܣ ܟܒܝܬܝ ܡܪܝ ܐܝܛܠܝ ܥܪ̈ܒܝ ܘܐܢܝ، ܘܡܪܝ ܐܝܛܠܝ ܟܠܝܗܝ ܦܪ̈ܐ ܕܝܝ، ܘܐܢܝ ܝܠܗ ܦܪ̈ܐ ܕܝܫܘܥ. ܒܫܢܝܬܐ ܩܠܘܠܐ، ܩܠܘܠܐ، وقت ܝܫܘܥ ܟܡܠܝܛ ܠܗ ܐܝܬ ܡܬܐ. ܗܠ ܦܝܫ ܡܢܗ ܗܡ ܟܐܦܐ، ܒܣ ܦܝܫ ܚܕܟܡܐ ܚܪ̈ܒܘܬܐ. ܘܐܟܐ ܝܫܘܥ ܒܓܘ ܕمجمع ܐܟܐ، ܥܒܕ ܠܗ ܝܫܘܥ، ܡܚܟܐ ܠܗ ܠܚܡܐ ܕܝܠܗ ܦܓܪܗ ܘܚܡܪܐ ܕܝܠܗ ܕܡܗ. يلا ܚܘܫܘ ܥܒܪܘ ܓܘܝܐ، فيلم ܕܝܝ ܚܠܨ ܠܗ. ܒܓܘ ܕܟܦܪܢܚܘܡ، ܘܐܕܝ ܝܠܗ ܡܪܝ ܦܛܪܘܣ، ܚܘܬ ܟܡ ܒܝܢ ܓܢܒܪܐ ܘܐܝ ܒܝܬܗ ܝܠܗ، ܘܬܡܐ ܐܝܬ مجمع العسرة، ܐܘܐ ܒܝܬܗ ܒܬܪܗ. ܝܘܚ ܟܦܪܢܚܘܡ ܐܕܝܘܡ ܐܬܝ، ܝܘܡܐ ܕܬܠܬܒܫܒܐ. ܘܐܝܐ ܝܠܗ مجمع كفرناحوم. ܐܢܕܪܐ ܝܘܚ ܩܕܡ ܕܒܝܬܐ ܕܡܪܝ ܦܛܪܘܣ، ܟܡ ܚܙܐ ܠܗ، ܟܡ مكتشفي ܠܗ ܩܡ 6 ܫܢ̈ܐ. ܘܒܢܐ ܠܗ ܐܕ ܒܝܬܐ، ܐܟܐ ܥܝܫ ܗܘܐ ܡܪܝ ܦܛܪܘܣ، ܟܡܪܝ ܗܘܐ ܓܘܝܪܐ ܘܐܝܬ ܗܘܐ ܠܗ ܚܡܬܐ، ܝܠ̈ܐ ܟܡܪܝ ܐܝܬ ܗܘܐ ܠܗ ܬܪܝ، ܒܣ ܠܐ ܩܪܐ ܟܬܒܐ ܩܕܝܫܐ ܫܘ ܡܢܕܝ. ܐܟܐ ܝܐ ܡܪܝ ܦܛܪܘܣ، ܘܗܠ ܠܕܦܢܐ ܕܡܪܝ ܦܛܪܘܣ ܝܠܗ مجمع كفرناحوم، ܐܝܟܐ ܕܝܫܘܥ ܦܬܚ ܠܗ ܟܬܒܐ ܩܕܝܫܐ ܐܟܐ، ܘܐܡܝܪܗ، ܐܝ، نعم، ܝܘܚ ܪܚܫܘܬ، ܪܚܘܫ. ܪܚܘܫܘ ܙܠܢ كفرناحوم، مجمع كفرناحوم. مجمع كفرناحوم، ܪܚܘܫ. ܝܘܚ ܒܓܘܗ ܟܡ مكتشفي ܠܗ ܡܢ ܙܒܢܐ ܕܡܫܝܚܐ 2000 ܫܢ̈ܐ ܕܒܢܝܢܐ. ܐܕܝ ܝܠܗ ܐܟܐ. ܚܨܐ ܐܚܪܢܐ ܙܝܠܘܟ ܙܠܢ ܕܘܟܬܐ ܕܟܐܡܪ ܒܓܘܗ ܝܫܘܥ، ܟܠ ܡܢ ܕܡܫܟܟ ܚܕ ܡܢ ܐܚܘ̈ܬܝ ܙܥܘܪ̈ܐ ܡܢܗ ܗܘ ܡܥܘܠܩܐ ܒܦܩܪܬܗ ܟܐܦܐ ܕܓܪܪܐ ܬܠܝܩܐ ܒܥܘܡܩܐ ܕܝܡܐ. ܠܐ ܒܚܙܚ ܠܗ ܟܐܦܐ ܕܓܪܪܐ ܡܢ معناته. ܟܠܢ العسرة، ܩܠܘܠܐ. قاعدة للسيد المسيح خلال ال ministry تبعته. لا، لا، ما يخالف، ما يخالف، بدنا ناخذهم كلهم. المسيح هون عمل مئات العجائب، مئات العجائب. أغلب العجائب كانت شفاء. ܡܝܟܠܐ ܕܐܗܐ ܣܡܟܐ ܕܡܪܝ ܦܛܪܘܣ. ܟܠܢ ܒܓܕܕܐ. ܘܡܬܠܝܐ ܟܠܝܗܝ ܣܡܟܐ ܕܡܪܝ ܦܛܪܘܣ. ܡܝܟܠܐ ܣܡܟܐ ܕܡܪܝ ܦܛܪܘܣ. مطعم. ܐܝܟܐ ܕܡܪܝ ܦܛܪܘܣ ܐܟܠ ܗܘܐ ܡܢܝܚܐ ܗܘܐ. مطعم ܐܝܟܐ ܕܐܟܠ ܗܘܐ ܡܪܢ ܦܛܪܘܣ ܡܢܕܝ ܝܫܘܥ ܡܢܝܚܐ. ܠܟܘܢ ܚܕ ܫܘܝ ܡܢ ܢܝܬܐ ܘܠܟܘܢ ܡܠܚܐ. مطعم ܐܝܟܐ ܕܡܪܝ ܦܛܪܘܣ ܐܟܠ ܗܘܐ ܢܝܬܐ ܡܢܕܝ ܝܫܘܥ. ܐܒܘܢܐ، ܚܕ one size ܝܠܗ ܟܠܗ. ܠܘܠܘ. ܐܢܝ ܣܡܟ ܝܠܗ ܟܠܗ one size. تفضل ابونا. ܐܟܐ ܝܠܗ باب العالي. تفضل تغدى معنا ابونا. السلطان والسلطانة وقائد القوات المسلحة. ايوه. آمين، آمين. ܝܡܟܢ ܫܩܠܝ ܨܘܪܬܐ، ܐܝ فنان ܕܥܒܕ ܠܘܟܘܢ ܝܠܗ. أنا ممكن. Turn off the light. Come here. Here, here, come here. Come here, come here. Take the He wants food. He wants food. Look at how they're opening their mouths. Yes, Marta. So many people are here. يلا بلجين، روحي بلجين، روحي. ها؟ ܪܘܚܐ ܕܩܘܕܫܐ ܠܥܠܡܝܢ. ܐܢܐ ܡܥܡܕܢܐ ܒܫܡܐ ܪܘܚܐ ܕܩܘܕܫܐ ܠܥܠܡܝܢ. أنا معمد. ܐܒܘܢܐ، ܐܝܬ ܡܢ ܡܥܡܕ ܠܘܟ؟ Battery might be gone. Battery might Yeah. Take him with the video. مرتين، مرتين عمدتها. أحتاج أنا مرتين. بعد. أبونا بللها. ܐܢܐ ܡܥܡܕܢܐ ܒܫܡܐ هذا شعيات. ܐܒܘܢܐ ܫܥܝܘܬܐ. ܐܒܘܢܐ بعد ܥܘܕܝ. ܟܠ ܚܕ ܡܢܘܟܘܢ ܥܘܕܝ ܫܩܠ ܡܫܡܐ. ܒܚܝ. ܡܪܝ ܕܟܠܐ ܣܒܐ ܕܒܪܓܝܢ بعد. ܡܪܝ ܕܟܠܐ ܣܒܐ ܕܒܪܓܝܢ بعد. ܕܒܪܓܝܢ. Oh, you're recording already? You never stopped? بعد ܥܘܕܝ. خلي رندا يلا ܥܘܕܝ. ܐܢܐ ܡܥܡܕܢܐ ܥܘܕܝ ܕܡܫܝܚܐ، ܥܘܕܝ ܒܫܡܐ. إيدك على رقبتك أبونا حتى تصير. ܐܒܘܢܐ، ܡܢ ܕܐܟܝ ܫܩܠܘܟ ܡܝܐ ܕܥܡܕܐ؟ ܐܢܐ ܟܕ ܟܒܕܢܐ، ܣܘ ܡܢ ܝܡܢܐ ܥܣ ܡܫܩܘܠ ܡܝܐ. ܐܢܐ ܥܡ ܫܥܝܘܬܐ. ܐܟܐ ܝܘܚ ܕܐ ܒܚܪ̈ܝܒܐ ܕܩܘܡܪܢ، ܓܒܐ ܕبحر الميت. ܚܘܪܘ ܠܫܡܗ كهف رقم 4. ܒܕܘܝܐ ܟܡ مكتشف ܠܗ ܚܕ ܝܘܡܐ، سنة 1947. ܝܘܚ ܕܐܗܐ ܒܓܘ ܚܕܐ ܕܘܟܬܐ، ܟܠ ܥܠܡܐ ܟܡܫܬܩ ܕܚܙܐ ܠܗ علماء الكتاب المقدس. ܘܐܢܝ ܠܐܟܐ ܟܠ علماء الكتاب المقدس ܕܝܢ ܟܠܕܢ، ܘܠܐ جميع ܐܟܐ. ܬܕ ܦܚܨܝ ܘܚܙܐ ܘܠܐ ܟܟܠܬܝ ܒܚܝܪܐ ܡܢ ܚܘܡܐ، ܚܘܡܐ كبيرة. ܝܠܗ درجة حرارة ܡܩܐ ܟܠܘܟܘܢ ܡܪܘ. ܒܣ ܒܣܡܬܐ ܝܠܗ ܦܘܚܐ ܒܣܝܡܐ ܠܡܝܟܐ. Okay، ܚܘܬ ܚܝܡ. Okay. يلا ذكر الميت إلى أخفض ܡܫܡܗ أرض ܓܘ ܕܥܠܡܐ ܟܠܗ. ܐܝ بحر الميت، ܩܐ بحر الميت، لأن ܟܘ ܡܢܕܝ ܠܐ ܩܐܡ ܓܘܗ. ܠܐ ܢܘܢܝܬܐ ܘܠܐ ܛܝܪܐ ܘܠܐ ܡܢܕܝ ܟܐ ܥܝܫ ܒܓܘܗ. ܝܠܗ ܟܠܗ ܡܠܝܐ ܡܠܚܐ، مرير، ܡܝܐ مريرة. ܚܕܟܡܐ ܟܐ ܡܗܝܡܢܝ أنه ܐܝܒܗ ܒܣܡܘܬܐ. ܗܝ ܬܡܐ ܝܘܬ. Okay، ܗܝ جماعة. ܗܝ ܟܐܬܐ ܡܝܐ ܡܢ نهر الأردن، ܟܐܬܐ ܗܡ ܐܟܐ. ܕܐܝܘܚ ܒܓܘ ܕبحر الميت. ܩܡ ܚܨܐ ܫܩܠ ܠܢ ܨܘܪ̈ܝܬܐ ܕجماعة ܐܢܝ ܒܥܒܪܐ ܒܓܘ ܕܡܝܐ. ܗܝ ܝܠܗ بحر الميت. 1300 ܘܟܣܘܪ ܦܝܬ ܝܠܗ عمق ܕܝܗ تحت سطح البحر. ܗܝ ܝܠܗ بحر الميت، ܙܝܠ ܚܙܐ ܠܢ ܕܐܗܐ ܠܐܘܪܫܠܡ. ܝܘܚ ܒܓܘ ܕܡܬܐ ܕܐܪܝܚܐ. ܐܪܝܚܐ ܝܠܗ ܒܟܬܒܐ ܩܕܝܫܐ ܕܟܪܬܐ كبيرة، ܘܐܢܝ ܝܢܐ جماعة ܕܝܢ. ܒܕܠ ܐܝ ܚܕ ܙܒܢܐ ܐܝܬ ܗܘܐ زكا العشار. ܝܫܘܥ ܒܥܒܪܐ ܠܐܘܪܫܠܡ ܘܒܥܐ ܕܚܙܐ ܡܢܝ ܝܠܗ ܐܝ ܓܘܪܐ، ܟܠܗ ܥܠܡܐ ܟܐ ܡܚܟܝ ܠܗ. فܗܘ ܝܗܘܐ ܟܪܝܐ كبيرة، ܣܩ ܠܗ ܠܐܝܠܢܐ، ܗܝ ܝܠܗ ܐܝܠܢܐ جميزة ܩܪܐ ܠܗ. ܐܝܠܢܐ ܚܪܫܢܝܬܐ ܠܝܬ ܒܗ ܟܘ ܦܐܪܐ. ܘܡܢ ܬܡܐ ܩܡ ܚܙܐ ܠܗ ܝܫܘܥ، ܝܫܘܥ ܐܡܪ ܗܝܘ ܚܘܬ، ܐܕܝܘܡ ܒܬ ܗܘܢ ܓܒܘܟ ܙܟܝ. ܙܝܠ ܠܗ ܓܒܗ ܘܒܬܪ ܡܐ ܕܚܠܨ ܠܘܩܐ ܦܨܚ ܠܗ، ܟܐ ܐܡܪ ܡܕ ܐܝܬܝ ܒܝܗܒܢ ܬܐ ܒܣܟܢ̈ܐ ܘܐܝܡܢ ܕܩܡ ܛܠܡܢܝ ܒܝܗܒܢ ܩܬ ܐܪܒܥܐ. ܝܠܗ مثال التائبين. ܝܘܚ ܕܐܗܐ ܒܐܪܝܚܐ ܘܙܟܐ العشار وشجرة الجميزة. إنجيل لوقا الفصل 19. ܩܠܘ ܠܗ سيارة. ܝܫܘܥ ܡܫܝܚܐ حسب إنجيل متى ܣܩ ܠܗ ܐܟܐ فصل الرابع. ܨܡ ܠܗ 40 ܝܘܡܬ̈ܐ ܘ40 ܠܝܠܘ̈ܬܐ ܩܡ ܓܪܒ ܠܗ ܣܛܢܐ. ܗܝ ܝܠܗ ܕܘܟܬܐ ܕܩܡ ܓܪܒ ܠܗ ܣܛܢܐ ܒܓܘܗ. ܘܐܟܐ ܐܝܬܢ ܠܐ ܣܛܢܐ ܐܠܐ ܐܝܬܢ ملائكة ܟܠܝܗܝ. ܚܡܝ ܠܗ ܓܒܢ ܐܟܐ. ܐܢܝ ܝܠܗ ܓܒ جبل التجربة. ܟܠܘܟܘܢ ܨܠܘ ولا تدخلنا في التجربة ولكن آمين. ܐܕܝܘܡ ܝܘܡܐ ܕܐܪܒܥܒܫܒܐ ܝܠܗ، ܝܘܚ ܐܘܩܐ ܦܨܝܚܐ، ܐܬܐ ܠܢ ܕܘܟܬܐ ܕܗܘܐ ܠܗ ܡܪܢ ܘܠܗܕܐ ܕܪܐ ܠܢ ܒܨܘܪܬܐ happy birthday ܬܐ ܝܫܘܥ. ܟܡ ܕܪܢ ܐܟܐ ܒܨܘܪܬܐ. ܐܕܝ ܝܠܗ بيت لحم ܘܐܕܝ ܝܠܗ ساحة ܪܒܬܐ. ܡܪܢ ܦܦܐ ܥܒܕ ܠܗ ܪܙܐ ܐܟܐ ܩܡ ܚܕܐ فترة ܙܥܘܪܬܐ. ܙܝܠ ܚܘܪܘ ܓܘܝܐ ܐܬ ܥܕܬܐ ܒقرن السابع للميلاد ܫܢܬܐ ܕ614، 15 ܐܬܐ ܠܗ ܐܟܐ إيرانيين. ܟܠܗ ܥܕܬ̈ܐ ܟܡ ܚܪܒܝ ܠܗ ما عدا ܐܬ ܥܕܬܐ. ܩܝ؟ لأنه ܟܐܡܪܝ ܡܓܘܫ̈ܐ، مجوس، ܘܗܘ من بلد ܕܝܗܝ، ولهذا ܐܝ ܥܕܬܐ ܝܠܗ ܠܫܡܝܗܝ على أساس بيت لحم ܕܗܘܝܐ ܡܪܢ، ܒܣ ܥܕܬܐ ܟܡ ܫܒܩܝ ܠܗ. ܐܢ ܚܝܪܘܬܘܢ ܬܡܐ ܒܚܙܝܬܘܢ ܬܪܥܐ ܟܪܝܐ، ܬܡܝܠ ܥܒܝܕܐ ܟܪܝܐ، حتى ܐܢ ܒܩܕܡܝܬܐ ܡܪܣܘܣܘܬܐ ܕܠܐ ܐܬܐ ܘܚܪܒܝ، ܥܒܪܝ ܓܘܝܐ. ܐܝܡܢ ܕܥܒܪ ܗܘܐ ܓܘܝܐ لازم ܕܟܐ ܦܪܝܫܐ ܘܥܒܪ ܗܘܐ. ܗܕܝ ܝܠܗ بيت لحم، ܝܠܗ من قرن الرابع للميلاد ܟܡ ܒܢܝܐ ܠܗ ܐܟܐ ܩܕܝܫܬܐ ܗܝܠܢܐ. ܢܚܘܫ ܙܠܢ ܓܘܝܐ ܕܥܒܕܚ ܪܙܐ. ܙܝܠܘܚ ܙܐ ܥܒܪܘܚ ܠܐܘܪܐ ܕܗܘܐ ܠܗ ܒܓܘܗ ܡܪܢ ܝܫܘܥ ܡܫܝܚܐ. ܫܩܠܘܚ ܠܗ ܚܕ ܒܚܕ ܟܠܗ. ܐܝ ܝܠܗ مغارة ܕܒܗܘܐ ܗܘܐ ܠܗ ܡܪܢ ܝܫܘܥ ܡܫܝܚܐ. يلا، تفضل. ܫܩܠ ܐܝ، ܫܩܠ ܕܝܗ، ܡܪܐ ܫܩܠ ܟܠܗ ܦܬܚܬܐ. ܫܩܠ. ܦܠܘܛ ܡܢ ܕܐܟܐ. ܦܠܘܛ ܡܢ ܕܐܟܐ. ܐܘܟܝ. ܝܠܐ ܢܫܘܩ ܦܠܘܛܘ ܦܪܘܣܘ ܒܣ ܒܚܕܝܐ. ܠܐ ܫܩܠܐ. ܝܘܚ ܕܐܗܐ ܒܥܕܬܐ ܕܒܝܬ ܠܚܡ. ܙܝܠܘܚ ܙܠܢ ܕܐܗܐ ܠܚܕܐ ܕܘܟܬܐ ܩܪܐ ܠܗ ܓܝܪܘܡ، ܣܢ ܓܪܡܐܘܣ. ܐܝ ܝܠܗ ܒܝܬ ܠܚܡ ܘܐܢܝ ܝܠܗ ܐܟܐ ܡܙܗܪܝܐ. ܕܐܗܐ ܚܠܨ ܠܢ ܡܢ ܢܫܩܐ ܕܝܫܘܥ ܛܦܠܐ ܕܘܟܬܐ. 325 بعد الميلاد، قديسة هيلينا هي بنفسها حضرت إلى الأراضي المقدسة وبحثت عن الأماكن المقدسة للمسيحيين، وبنت أول ثلاث كنائس: كنيسة بيت لحم، كنيسة القيامة، وكنيسة جبل الزيتون. هاي الكنيسة الوحيدة اللي ما تدمرت بتاتا سنة 305. ܗܝ ܬܡܬܠ ܕܝܫܘܥ ܛܦܠܐ ܒܝܬ ܠܚܡ. ܐܕܝ ܝܠܗ ܬܠܡܐ. دايمًا معروف تتجمعوا هذه. ܚܕ ܡܢ ܕܐܢܝ ܬܠܡ̈ܐ ܕܟܘܣܝܐ ܕܚܙܝܐ ܒܓܘܗ أوراق البابيروس، ܟܬܒܐ ܩܕܝܫܐ. هذه ܝܫܘܥ ܕܢܝܢܘܐ ܥܫܝܐ ܐܚܪܝܐ. ܘܐܟܐ ܟܡ ܚܟܡܝ ܠܗ ܬܐ ܡܪܝ ܦܛܪܘܣ ܬܐ ܡܪܢ. ܘܡܪܝ ܦܛܪܘܣ ܗܘܐ ܒܪܝܐ ܟܡ ܢܟܪ ܬܠܬ ܓܗ̈ܐ ܬܐ ܝܫܘܥ. ܘܩܪܐ ܠܗ ܕܝܟܐ. ولهذا ܐܬ ܥܕܬܐ ܩܪܐ ܫܡܐ كنيسة صياح الديك. ܚܙܝܐ تمثال ܕܡܪܝ ܦܛܪܘܣ، ܝܠܗ ܒܢܟܪܐ ܬܐ ܝܫܘܥ ܩܡ ܕܚܕܐ ܒܟܬܐ ܟܐܡܪ ܠܐ ܟܝܕܥܢ ܘܠܐ ܝܘܢ ܚܙܝܐ. ܘܦܠܛ ܠܗ ܝܫܘܥ ܡܢ ܕܐܟܐ، ܡܢ ܕܐܬܪܐ، ܘܕܝܟܐ ܩܪܐ ܠܗ. ܐܝ ܩܐ كنيسة صياح الديك. ܕܐ ܒܙܢܐ ܚܙܚ ܒܕܪ̈ܘܬܐ، ܕܡܢܝܗܝ ܝܫܘܥ ܦܠܝܛ ܠܗ ܟܡܐ ܬܠܐ ܒܘܕܝ ܩܕܪܘܢ. ܡܪܬܐ ܘܡܪܝܡ ܘܠܥܙܪ. ܐܢܝ ܚܒܝܒܐ ܗܘܐ ܠܗ ܬܐ ܝܫܘܥ دائماً ܗܘܐ ܒܒܝܬܝܗܝ ܘܟܒܝܐ ܗܘܐ ܠܗ ܟܒܝܪܐ. ܘܐܢܝ ܝܢܐ ܠܥܙܪ̈ܬ ܟܒܝܪܐ ܘܡܪܬ̈ܬ ܟܒܝܪܐ ܘܡܪܝܡ̈ܬ ܟܒܝܪܐ. ܐܢܝ ܝܢܐ جماعة ܟܠܝܗܝ ܡܢ سان دييغو، ܚܘܪܡܐ ܚܠܘܝܐ ܝܠܗ. ܝܠܗ ܐܬܝܬܐ ܕܙܝܪܝ ܩܒܪܐ ܕܡܫܡܗ ܕܠܥܙܪ. ܘܫܬܐ ܩܗܘܐ ܡܪܬܐ. ܣܘܠܝ ܕܝܡܢ ܟܠ ܘܩܬ ܚܙܚ ܒܝ. ܙܝܠ ܚܘܪܘ ܓܘܝܐ ܡܢܕܝ ܙܚܡܐ. ܝܠܗ 12. ܝܠܗ كهف ܓܘܝܐ. ܒܣ ܟܢܚܬ ܠܬܚܬ ܟܒܝܪܐ. ܝܫܘܥ ܚܡܠ ܠܗ ܐܟܐ ܟܡܐ ܐܡܪ ܠܥܙܪ ܗܝ ܦܠܘܛ. ܘܒܥܕܢܐ ܦܠܛ ܠܗ. في حدا بالقبر؟ لا. ܝܘܚ ܕܐܗܐ ܒܓܘ ܕܝܪܐ ܕܫܡܗ نوتردام. ܗܝ ܝܠܗ ܡܪܬ ܡܪܝܡ، ܝܡܢ ܡܪܝܡ ܝܥܢܝ. ܘܐܢܝ ܝܢܐ ܟܠܝܗܝ ܒܢܬ̈ܐ ܕܡܪܝܡ ܘܒܢܘܢ̈ܐ ܕܡܪܝܡ. فرقة ܕܝܢ ܙܝܠ ܚܙܐ ܠܢ ܐܕܝܘܡ ܙܝܪܘܚ ܟܠܗ ܐܘܪܫܠܡ. ܚܘܪܡܐ ܚܠܘܝܐ ܝܠܗ ܟܠܝܗܝ. ܡܝܣܝ ܩܝܒ ܒܚܝܐ. Okay. ܗܝ ܠܕܝܪܐ ܕܢܚܬ ܠܢ ܒܓܘܗ ܡܘܕܐ 4 ܝܘܡܬ̈ܐ. ܗܝ ܠܡܕܒܚܐ، ܘܐܢܝ ܝܢܐ ܚܘܬ̈ܐ. ܘܗܝ ܝܠܗ ܨܠܘܝܐ. ܗܝ ܝܠܗ توراة. توراة. ܝܠܗ ܙܘܕܐ ܟܘܕܝ ܒܪ ܡܣܚܐ. ܕܐܗܐ ܝܘܚ ܩܡ ܕحائط المبكى. ܐܢܝ ܝܢܐ جماعة ܕܝܢ. ܘܐܢܝ شعب ܟܠܗ ܝܗܘܕܝܐ ܘܢܘܟܪܝܐ. ܘܕܐܗܐ ܘܠܐ ܒܥܒܕܐ ܒܪ ܡܣܚܐ ܬܐ ܚܘܪ ܚܣܡܐ ܩܠܒܝܬܝܐ ܘܠܐ ܦܪܘܦ. ܐܢܐ ܡܢ ܕܗܘ ܒܪܟܢ ܝܠܗ ܐܢܫ مبارك. ܚܘܫܘ ܙܠܐ. ܘܐܢܫ ܙܠܗ ܡܨܠܐ ܠܗ ܬܐ ܐܠܗܐ ܓܘ ܕܘܟܬܐ ܕܝܗܘܕܝ̈ܐ. ܐܝ ܕܟܡܐ ܚܪܝܫܐ ܠܓܘܕܐ ܡܥܢܝܬܐ ܝܠܗ ܒܥܝܘܬܐ ܗܝܘ ܝܐ ܡܫܝܚܐ. ܐܚܢܝ ܝܫܘܥ ܘܠܕ ܝܐ ܡܫܝܚܐ، ܠܕ ܠܟ ܚܝܓܘܟ ܕܝܩܘ ܚܠܛܪܐ أبداً. ܝܫܘܥ ܕܝܢ ܝܠܗ ܡܫܝܚܐ ܒܪܕܪܐ. ܗܝ حائط المبكى ܕܝܗܘܕܝ̈ܐ. ܚܘܫܘ ܒܣ ܝܠܐ. ܝܘܚ ܕܐܗܐ ܒܓܘ ܕܚܠܨ ܠܢ ܡܢ حائط المبكى، ܐܬܐ ܠܢ ܠܬܪܝ جوامع ܕܡܫܠܡܢ̈ܐ، ܩܪܐ ܠܗ الحرم. ܘܝܠܗ ܟܠܫ ܡܩܘܕܫܐ، ܚܕ ܡܢܝܗܝ ܝܠܗ قبة الصخرة ܝܘܚ ܚܡܝܠܗ ܩܕܡܐ ܕܐܗܐ، ܘܐܚܪܢܐ جامع الأقصى. ܗܝ قبة الصخرة ܟܡܗܝܡܢܝ أنه ܐܝܬ ܚܕ ܟܐܦܐ ܐܟܐ، ܒܒܢ ܐܒܪܗܡ ܐܬܐ ܠܗ ܕܥܒܕ ذبيحة، ܠܐ ܬܐ ܐܝܣܚܩ ܕܐܟܝ ܟܐܡܪܚ ܣܘܪ̈ܝܐ ܡܫܠܡܢ̈ܐ، ܐܠܐ ܣܘܪ̈ܝܐ ܝܗܘܕܝ̈ܐ، ܒܣ ܬܐ ܐܣܡܥܝܠ. ܐܢܝ ܒܟܝܦܝܗܝ. ܘܡܢ ܕܐܟܐ ܟܐܡܪܝ نبي ܕܝܗܝ ܣܩ ܠܗ كذلك ܘܚܬ ܠܗ. ܗܝ ܝܠܗ. ܙܝ ܚܣ ܚܘܕܠܗ. ܚܬ ܠܗ ܚܪܬܐ ܓܗܐ ܠܕܐܘܐ جامع ܕܝܠܗ ܒܓܘ ܕقريش. ܒܘܣܡ ܠܗ ܡܪܢ ܝܫܘܥ ܡܫܝܚܐ ܚܕ ܝܘܡ ܫܘܠܐ. 83 ܫܢ̈ܐ ܓܙܝܠܐ ܝܘܡ ܫܘܠܐ. ܘܗܝ ܝܠܗ ܒܘܪܟܐ ܐܟܐ. ܗܝ ܝܠܗ ܒܘܪܟܐ ܒܝܬ ܚܣܕܐ. ܗܝ ܝܠܗ ܒܘܪܟܐ ܕܒܝܬ ܚܣܕܐ. ܐܚܢܝ ܕܐܗܐ ܝܘܚ ܚܡܝܠܐ ܒܬܪ ܒܝܬ ܚܣܕܐ ܐܝܬ ܗܪ ܠܫܒܒܐ ܕܝܗ ܐܝܬ ܡܣܝܪܐ ܕܝܪܐ ܟܕ ܦܠܛ ܡܢܗ ܥܝܢܐ ܒܝܬ ܚܣܕܐ ܘܠܐ ܫܒܘܫܬܐ ܕܐܗܐ. ܘܐܟܐ ܐܝܬܢ ܩܕܝܫܬܐ ܚܢܐ، ܝܘܝܩܝܡ ܘܩܕܝܫܬܐ ܚܢܐ، ܡܘܬܝܐ ܠܗ ܡܪܝܡ ܥܕܪܐ ܘܬܪܘܬܢܝ ܡܝܬ ܠܗ ܩܕܡ ܡܕܪܘܝܐ ܓܙܝܠܝܗܝ. ܦܒܬܪ ܡܐ ܕܡܝܬ ܠܗ ܡܪܝܡ ܟܡ ܢܒܝܐ ܠܗ ܗܝܟܠܐ ܥܒܕܐ ܗܘܐ ܬܡܐ ܓܘܠܐ ܬܐ ܐܢܫ̈ܐ ܩܫ̈ܐ ܕܗܝܟܠܐ. بعدين ܟܕ ܦܝܫ ܠܗ ܥܘܡܪܐ ܪܒܬܐ ܟܡ ܢܒܠܝ ܠܗ ܠܢܨܪܬ ܘܬܡܐ ܫܩܠ ܠܗ ܡܪܝ ܝܘܣܦ. ܗܕܝ ܝܠܗ ܕܐܗܐ ܥܕܬܐ ܕܝܠܗ ܒܢܝܬܐ ܫܡܐ ܩܕܝܫܬܐ ܚܢܐ. ܩܕܝܫܬܐ ܚܢܐ ܕܝܠܗ ܒܟܢܕܐ ܠܝܬ علاقة ܒܝܗ، لأنه ܡܢ ܕܐܟܐ ܫܩܠ ܠܗ ܫܡܐ ܘܥܒܕ ܠܗ ܬܡܐ ܥܕܬܐ ܗܡܢܝ. ܙܝܠܘܟ ܥܒܪܘܟ ܓܘܝܐ ܘܠܝܒܢ ܕܫܩܠܘܟ ܬܡܐ ܨܘܪ̈ܝܬܐ، لأنه ܒܚܙܘܟ ܡܪܬܝ ܡܪܝܡ ܕܘܟܬܐ ܘܒܝܬܐ ܕܗܘܐ ܠܗ ܒܓܘܗ ܠܬܚܬ ܚܘܬܐ ܕܐܪܥܐ. ܝܠܐ ܒܙܪܢ ܕܐ. ܗܙܪ ܒܨܠܘܟ ܝܡܐ ܕܐܠܗܐ ܩܠܘܠܐ. ܗܝܘ. ܟܐܡܪܝ ܝܢܐ ܡܙܥܘܪܐ ܕܡܫܝܚܐ ܘܠܕܐ ܒܚܝܐ. ܘܐܢܝ ܐܝܬܢ ܒܣܬܢܐ ܙܝܬܐ ܒܚܝܐ ܓܡܥܬܢ. ܟܠܗ ܝܠܗ ܚܡܝܠܐ ܚܕܪ ܡܕܪܐ ܒܣܬܢܐ ܙܝܬܐ. ܙܝܠܘܟ ܥܒܪܘܟ ܠܥܕܬܐ ܩܠܐ ܫܡܐ كنيسة الأمم. لأنه ܟܠ الشعوب مشتركة ܒܒܢܝܐ. ܙܝܠܘܟ ܚܙܘܟ ܟܐܦܐ ܕܐܠܗ ܡܨܘܠܐ ܠܗ ܡܪܢ ܝܫܘܥ ܡܫܝܚܐ ܩܡ ܡܢ ܡܐܬ. ܐܢܝ ܝܢܐ جماعة ܪܝܢܝ ܘܒܙܠܐ ܕܐܗܐ ܠܥܕܬܐ ܕܡܨܠܘܟ ܠܩܪܐ ܕܟܐܦܐ ܕܐܠܗ ܡܪܢ ܝܫܘܥ ܡܫܝܚܐ ܡܢܘܙܥ ܠܗ. ܟܠܘܟܘܢ ܚܡܘܠܘ ܬܡܐ ܠܐ ܪܚܫܘܬܘ. ܐܕܝ ܝܠܗ ܟܐܦܐ ܕܐܠܗ ܡܨܘܠܐ ܠܗ ܡܪܢ ܝܫܘܥ ܡܫܝܚܐ ܩܡ ܙܠܐ ܦܐܫ ܨܠܝܒܐ. ܒܣܬܢܐ ܙܝܬܐ. ܐܢܝ ܝܠܗ جماعة ܪܝܢ ܒܪܝܟܐ ܐܟܐ ܩܡܗ. ܠܗܝܟܠܐ، ܘܐܕܝ ܝܠܗ ܝܫܘܥ ܬܟܝܐ ܠܟܐܦܐ. ܐܝ ܩܠܐ كنيسة الأمم. ܝܠܗ ܟܠܫ ܚܠܝܬܐ ܘܐܝܬ ܩܘܒܐ ܕܕܗܒܐ ܡܢ ܠܥܠ. ܡܪܢ ܐܟܐ ܡܨܘܠܐ ܠܗ، وبعدين ܟܡ ܫܩܠܝ ܠܗ ܒܓܘ ܕܘܐܕܝ ܩܕܪܘܢ ܘܟܡ ܡܣܩܝ ܠܗ ܠܥܠ ܠܒܝܬܐ ܕܬܡܐ ܠܣܩ ܠܢ ܐܠܗ، ܒܝܬܐ ܕܗܝܪܘܕܣ، العفو، ܒܝܬܐ ܕܩܝܦܐ. ܡܢ ܕܐܟܐ ܡܬ ܡܨܘܠܐ ܠܗ، ܟܡ ܚܝܢ ܝܗܘܕܐ ܟܡ ܐܪܐ ܠܗ ܒܣܬܢܐ ܙܝܬܐ. ܙܝܘܟ ܫܩܠܘ ܕܐܗܐ ܘܕܘܟ ܪܙܐ ܒܕܘܟܬܐ. ܩܘܡ ܙܠܢ. Take from the back. ܒܝܫܐ ܘܛܠܒ ܡܠܟܝ ܡܠܟܘܬܐ، ܚܝܠܐ ܘܬܫܒܚܬܐ ܠܥܠܡ ܥܠܡܝܢ. ܝܫܘܥ ܒܓܘ ܕܐܬܟܗܦ ܡܘܠܦ ܠܗ ܒܒܢ ܕܝܠܗ ܒܫܡܝܐ. ܝܠܐ ܩܠܘܠܐ. بس هذا الأوتيل بعيد عن باب العمود. ܡܢ ܕܐܟܐ ܝܫܘܥ ܐܡܝܪܗ: لا يترك حجر على حجر، ܒܚܝܪܐ ܠܐ ܘܠܫ. يعني فيه تلفزيون، فيه بس. ܝܘܚ ܕܗܐ ܒܓܘ ܕܚܕܐ ܕܘܟܬܐ ܟܐܡܪܝ ܣܩ ܠܗ ܡܪܢ ܝܫܘܥ ܡܫܝܚܐ ܠܫܡܝܐ 40 ܝܘܡܬ̈ܐ ܒܬܪ ܡܕ ܦܠܛ ܠܗ. ܘܐܕܝ ܝܠܗ ܕܘܟܬܐ ܝܠܗ ܒܐܝܕܐ ܕܡܫܠܡܢ̈ܐ. ܒܣ ܐܚܢܝ ܙܠܢ ܥܒܝܪܢ ܘܡܩܘܕܫ ܠܢ ܓܢܢ ܒܕ ܕܘܟܬܐ ܩܕܝܫܬܐ. ܟܠܢ. هذا شارع الكلدان. شارع الكلدان. ܐܢܝ ܝܠܗ جماعة ܟܠܗ ܝܠܗ ܐܬܝ ܕܘܪܝ ܠܒܝܬܐ، ܠܐ ܟܫܘܚܝ ܠܢ ܕܘܪܚ ܠܒܝܬܐ. ܒܝܬܐ ܕܟܠܕܢ̈ܐ. ܗܝ ܝܠܗ ܒܝܬܐ النيابة الكلدانية في أورشليم. ܩܐ ܘܩܬ ܕܘܪܢ ܩܫܐ إبراهيم الخليل. عادت إلى قواعدنا سالمة. ܝܠܗ ܩܠܠܐ. مع الأسف ܕܝܠܗ ܒܐܝܕܐ ܕܝܗܘܕܝ̈ܐ ܘܡܫܠܡܢ̈ܐ، ܣܘܪܝܐ ܠܐ ܬܟܘ ܡܢܕܝ ܐܟܐ. ܕܐ ܥܒܝܪܢ ܓܘܝܐ ܘܚܙܐ ܠܢ ܒܩܒܪܐ ܕܒܒܢ ܐܒܪܗܡ ܘܒܒܢ ܝܥܩܘܒ ܘܐܝܣܚܩ ܘܠܐ ܡܟܘܣܝܐ. ܝܗܘܕܝ̈ܐ ܘܠܐ ܒܨܠܘܝܐ ܒܓܘܗ. ܫܢܬܐ ܕ1900 ܩܕܡ ܡܫܝܚܐ ܒܒܢ ܐܒܪܗܡ ܐܬܐ ܠܗ ܐܟܐ، ܩܠܠܐ ܚܒܪܘܢ ܒܟܠܕܢܝ. حبرون. ܐܚܢܝ ܕܐܗܐ ܝܘܚ ܒܓܘ ܕܒܝܬ عين كرم. وعين كرم ܝܘܚ ܒܚܙܝܐ ܡܪܝܡ ܥܕܪܐ ܐܬܐ ܠܗ ܐܟܐ ܘܙܝܪܐ ܚܠܬܐ ܐܠܝܫܒܥ، ܐܝ ܘܙܟܪܝܐ. ܬܪܘܬܢ ܠܝܬ ܗܘܐ ܠܗ ܝܠ̈ܐ. ܥܕܬܐ ܬܚܬܝܬܐ ܝܠܗ ܥܕܬܐ ܕܗܘܐ ܠܗ ܒܓܘܗ ܝܘܚܢܢ. ܥܕܬܐ ܥܠܝܬܐ ܐܝܟܐ ܕܣܩ ܠܗ ܚܠܬܐ ܐܠܝܫܒܥ، ܡܪܝܡ ܥܕܪܐ ܟܡ ܚܙܝܐ ܠܗ ܘܒܥܕܢܐ ܐܡܝܪܗ ܡܢ ܕܐܝܟܐ ܝܠܗ ܐܕܝ ܡܕܣܬܐ ܕܐܬܝܐ ܠܓܒܝ، ܒܥܕܢܐ ܪܘܙ ܠܗ ܝܠܗ ܒܟܣܗ. ܘܗܝ ܓܗܐ ܡܪܝܡ ܡܥܒܕ ܠܗ ܡܘܥܠܐ ܠܗ ܐܝܕܬܗ ܘܐܡܝܪܗ ܟܡܪܘܝܐ ܓܢܝ ܠܡܪܝܐ، ܦܨܚ ܠܗ ܪܘܚܝ ܒܐܠܗܐ ܡܚܝܢܝ، ܕܚܝܪ ܡܘܟܟܐ ܕܚܕܡܬܗ. ܘܡܢ ܕܐܗܐ ܟܠܝܗܝ ܛܝܦܬ̈ܐ ܒܝܗܒܝ ܠܝ ܫܘܒܚܐ، ܡܕ ܥܒܕ ܠܗ ܛܒܬܐ ܠܓܒܝ، ܗܘ ܕܝܠܗ ܪܒܐ ܘܚܝܠܢܐ ܫܡܗ. ܘܕܐܗܐ ܙܝܠܘܟ ܢܟܬܘܟ ܥܡ ܕܐܢܝ ܓܢܒܪ̈ܐ ܟܠܕܝ̈ܐ، ܒܟܘܕ ܟܠ ܡܢܕܝ ܒܩܘܬܢ ܫܪ. وإلا ܠܐ ܟܡܛܐ ܒܝܕܢ ܟܘ ܡܢܕܝ. ܗܢ ܠܐ ܟܡܛܐ ܒܝܕܢ ܟܘ ܡܢܕܝ ܠܐ ܥܒܕܚ ܫܪ. الوحيد. ܒܒܢ ܕܝܠܗ ܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܒܘܢܘܟ، ܕܐܟ ܕܝܠܗ ܒܫܡܝܐ، ܗܘܐ ܗܡ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢ ܐܕܝܘܡ، ܫܒܘܩ ܩܐܠܢ